ເຮົາກໍຢູ່ກິນດີ ເຮົາກໍດຳລົງຊີວິດດີ. ລຸງສຸນທະລາໄດ້ຊີມ ສະບາຍດີກຸ້ງ ໄດ້ຊີມເລື່ອງເສລີພາບ ແລະ ປະຊາທິປະໄຕນີ້ ຈັ່ງຄ່ອຍມີກິນມີຢາກໄດ໋ພີ່ນ້ອງ. ຈາກມືເປົ່າໄດ໋ ບໍ່ມີຫຍັງໄດ໋ ມາມືເປົ່າ ຖົງໄອຊຽມ ແກັດຜ້າຫົ່ມກັບ ຂ້າພະເຈົ້າມາການາດາເອົາຫຍັງມາ? ຊື້ຄົກອັນໜຶ່ງ ສາກອັນໜຶ່ງ ຢ້ານມັນບໍ່ມີ ບັດມາແລ້ວ ປາດ ຕິກອງເຈັງເພັງຢູ່ຄົກກັບສາກ ຕິບເຂົ້າກໍບໍ່ອຶດຢູ່ນີ້ ເຂົ້ານ້ຳຊ້ຳປາກໍເຕັມອະຍະຢູ່ໃນຕະຫຼາດຂອງລາວ ທີ່ມາກ່ອນເຂົາເຈົ້າຕັ້ງຮ້ານຂອງໄທມາຂາຍ. ໂອ້ຍ ພີ່ນ້ອງ ດຽວນີ້ປະເທດໄທກັບການາດາກໍມີສາຍການບິນຕົງແລ້ວ ຈາກມົງເຣອານໄປບາງກອກ ແຕ່ຂ້າພະເຈົ້າຍັງບໍ່ໄປເທື່ອ ຍັງບໍ່ໄປເທື່ອ ເພາະວ່າຍັງບໍ່ທັນຢາກໄປ ຍັງບໍ່ທັນມີຄວາມສຸກ ຖ້າໄປກໍໄດ້ ຖ້າອີກຈັກໜ້ອຍຈັ່ງຊິໄປ ຈັ່ງພະຍາຍາມໄປຫຼິ້ນປະເທດໄທ ບ້ານອີ່ພໍ່ອີ່ແມ່ເຮົານະ ບ້ານພີ່ເມືອງນ້ອງເຮົານະ. ດັ່ງນັ້ນພີ່ນ້ອງ ພີ່ນ້ອງຄົນໄທທີ່ຮັບຟັງທີ່ຜົມພູດນີ້ນະ ພີ່ນ້ອງຖືກຍຸຍົງປຸກປັ່ນ ໃຫ້ເຂົ້າໃຈຜິດກັບມະຫາອຳນາດເຂົາ ໃຫ້ກຽດຊັງມະຫາອຳນາດເຂົາ ເໝືອນດັ່ງລາວແດງ. ລາວແດງກໍຕ້ອງເກີດມາ ເຂົ້າອະນຸບານ ພວກຄູອາຈານສອນໃຫ້ກຽດຊັງອາເມລິກາ ຜິດຫຼືຖືກກໍຕ້ອງກຽດຊັງໄວ້ກ່ອນ. ໃນປະເທດໄທກໍເຊັ່ນກັນ ນັກຂ່າວ ໂທລະທັດ ສະຖານີ ໜັງສືພິມ ປັນຍາຊົນ ອອກຂ່າວໂຄສະນາຕໍ່ຕ້ານອາເມລິກາ ກຽດຊັງອາເມລິກາ. ດັ່ງນັ້ນຄວາມຄິດຂອງຄົນກໍຄິດວ່າອາເມລິການີ້ເປັນສັດຕູກັບປະເທດໄທ ແຕ່ທີ່ຈິງແລ້ວໄມ່ໃຊ່ເລີຍ. ແຕ່ກໍດູຊິ ຄົນໄທທີ່ໄປອາເມລິກາໄມ່ໄດ້ກີ່ປີ ໄປຮຽນໜັງສືທີ່ອາເມລິກາ ມາເປັນນາຍທະຫານກໍໄດ້ ເປັນຕຳຫຼວດກໍໄດ້ ເຫັນໄໝ? ເຫັນໄໝ? ອີກຄົນໜຶ່ງເປັນຕົວຢ່າງທີ່ໄປຝຶກຊ້ອມໂຄບຣາໂກໃນປະເທດໄທນະ ກໍເປັນຜູ້ຍິງຄົນໄທທີ່ມາຢູ່ອາເມລິກາໄມ່ນານເທົ່າໄຫຼ່. ສະບາຍດີນ້ອງທະນາພອນ. ເຫັນໄໝ? ເຂົາໃຫ້ໂອກາດໄໝລະ? ຖ້າອາເມລິກາໄປຢູ່ປະເທດໄທ ໄປເປັນທະຫານໄທໄດ້ໄໝເນຍ? ໄມ່ໄດ້. ເຫັນບໍ່ລະ? ແຕກຕ່າງກັນບໍ່? ເຂົາໂອເປິນ ເຂົາຮ້ອງວ່າໂອເປິນໂຊຊາຍຕີ ກັບເປີດ ສັງຄົມເປີດ. ເຂົາໃຫ້ໂອກາດເບິດທຸກຊາດທຸກເຊັ່ນ ມາຢູ່ອາເມລິກາແລ້ວ ເຂົາໃຫ້ໂອກາດ. ລາວກໍເວົ້າເຕັມປາກເຕັມສົບ ຜູ້ພັນທີ່ພາໄປເລື່ອງລຳລຽງຫັ້ນນະ ຄົນໄທກໍສົນໃຈ ຄົນໄທກໍສະອອນ ແຕ່ອີກຟາກໜຶ່ງບໍ່ເຫັນຮຸ່ງ. ນັ້ນແຫຼະ ດູຖູກຢຽດຫຍາມ. ເຈົ້າບໍ່ມັກໂດນັລ ທຣຳ ແຕ່ເຈົ້າຊິດູຖູກເບິດອາເມລິກາ ເປັນໄປບໍ່ໄດ້ ເປັນໄປບໍ່ໄດ້ພີ່ນ້ອງ. ແລ້ວລ່າສຸດ ມື້ວານນີ້ ອິນໂດເນເຊຍເປີດຄວາມສຳພັນຮ່ວມການມືທາງທະຫານກັບອາເມລິກາຢ່າງຕົງ ເຊັນສັນຍາກັບອາເມລິກາ. ລັດຖະມົນຕີສົງຄາມຂອງອາເມລິກາເປີດຖານທັບອາເມລິກາໃນອິນໂດເນເຊຍ. ປະເທດໄທນີ້ເປັນແນວໃດ? ແທນທີ່ຊິເປີດຖານທັບອາເມລິກາໃນໄທ ບໍ່ຍອມເປີດ ຢ້ານສັກເສິກເຂົ້າບ້ານ. ລາວເປັນໃຜຮູ້ລົມ ລາວຕ້ອງເອນໄປທາງຈີນ ໃຜຮູ້ລົມເດ້ ເອນໄປທາງຣັດເຊຍ ໃຜນີ້ຮູ້ລົມຂະໜາດເດ້ ໃຜຮູ້ລົມຂອງໃດນີ້ເດ້. ນັ້ນແຫຼະ ຮ້ອງບັກທຣຳ ບັກທຣຳນະ ອັນນີ້ແຫຼະສັນດານຄົນລາວນະ ສັນດານຄົນລາວມັນບໍ່ຮູ້ຈັກ ມັນບໍ່ຮູ້ຈັກໂຕເອງເປັນມົດ ເຂົາເປັນຊ້າງ. ເຈົ້າລະໄປຟັງແຕ່ຂ່າວ ຟັງຂ່າວແລ້ວລະມາຄຽດຊັງຫັ້ນນະ. ໃນປະເທດການາດາກໍມີຄົນແບບນັ້ນນະ ຄົນລາວໃດ໋. ໄປຟັງຂ່າວ ຂ່າວທີ່ເຂົາໂຄສະນາຫັ້ນນະ ແລະເຈົ້າກໍມາຄິດ. ນີ້ລະ ດັ່ງນັ້ນພີ່ນ້ອງ ອາເມລິກາເຂົາເປັນມະຫາອຳນາດ. ເຈົ້າຊິມັກ ເຈົ້າຊິບໍ່ມັກ ເຈົ້າບໍ່ມັກ ເຈົ້າກໍເອົາຫົວຊົນຝາ. ອາເມລິກາບໍ່ໄດ້ມາທຳລາຍເຈົ້າດອກ ເຂົາບໍ່ໄດ້ມາທຳລາຍເຈົ້າດອກ ແຕ່ເຈົ້າເສຍໂອກາດ. ການເມືອງເຈົ້າເສຍໂອກາດ. ເປັນຫຍັງອິນໂດເນເຊຍຈັ່ງເປີດຄວາມສຳພັນດ້ານການທະຫານ ແລະ ເປີດຖານທັບໃຫ້ອາເມລິກາ? ອິນໂດເນເຊຍເປັນຈຸດຍຸດທະສາດ. ຖ້າອາເມລິກາຈະເຂົ້າມາເອເຊຍປາຊີຟິກ ຕ້ອງມາຈາກອິນໂດເນເຊຍ. ຕຽມພ້ອມປະເຊີນໜ້າກັບຈີນຢູ່ໃນພະມ້າ. ຕຽມພ້ອມກັບຈີນຢູ່ໃນອ່າວໄທ ແລະ ອ່າວໄທ ອ່າວຂະເໝນ. ເຫັນບໍ່? ແມ່ນຍຸດທະສາດທັງນັ້ນພີ່ນ້ອງ, ຍຸດທະສາດທັງນັ້ນ. ຊ່ອງແຄບມາລາກາ ເຂົ້າໃຈບໍ່? ຊ່ອງແຄບມາລາການີ້ແມ່ນຢູ່ໃນດິນແດນຂອງອິນໂດເນເຊຍ, ມາເລເຊຍ. ດັ່ງນັ້ນ ເຂົາເຂົ້າໄປຈຸດຍຸດທະສາດ, ເຂົາຊິຈັດການກັບຈີນ, ເຂົາຊິຕ້ານຈີນ. ຖ້າເຂົາເຮັດເສິກກັບຈີນ, ຍີ່ປຸ່ນນີ້ແນ່ນອນຢູ່ແລ້ວ ເປັນພັນທະມິດອາເມລິກາຢ່າງແນບແໜ້ນ. ຟີລິບປິນກໍເປັນພັນທະມິດອາເມລິກາຢ່າງແນບແໜ້ນ. ແລ້ວເກົາຫຼີກໍເປັນພັນທະມິດອາເມລິກາຢ່າງແນບແໜ້ນ. ປະເທດໄທເປັນພັນທະມິດອາເມລິກາ. ນີ້ ເຮົາບໍ່ໄດ້ຕໍ່ຕ້ານໄທໃດ໋, ແຕ່ເຮົາວິຈານ ວິພາກວິຈານຊື່ໆເດ້, ເຮົາບໍ່ໄດ້ຕໍ່ຕ້ານເດ້. ມັນເປັນຈັ່ງຊີ້ ມັນເປັນຈັ່ງຊີ້ ປີ້ນໄປປີ້ນມາ. ຊິເອົາຫຼືບໍ່ເອົາ, ຊິຮັກຫຼືບໍ່ຮັກ, ຊິຮ່ວມຫຼືບໍ່ຮ່ວມ. ນີ້ ຜົນປະໂຫຍດມັນຢູ່ບ່ອນໃດ? ບາງຄັ້ງກໍແລ່ນໄປຫາຄອມມິວນິດ, ບາງຄັ້ງກໍແລ່ນໄປຫາຈີນ. ເຫັນບໍ່? ມັນປະໂຫຍດຢູ່ໃສ? ພີ່ນ້ອງກໍເບິ່ງເອົາ. ດັ່ງນັ້ນເຮົາມອງອອກເບິດ, ທຸກຄົນຈະມີສາຍຕາ, ມີຫູ, ມີຄວາມຄິດ, ມີສະຕິປັນຍາເບິ່ງໄດ້, ມອງໄດ້. ດັ່ງນັ້ນພີ່ນ້ອງ, ຂ້າພະເຈົ້າຝັນວ່າມັນເກີດການປະເຊີນໜ້າຄັ້ງນີ້ ທີ່ອາເມລິກາ ໂດນັລ ທຣຳ ປິດຊ່ອງແຄບຮອມຸດ, ອີຣານປິດຊ່ອງແຄບຮອມຸດ, ອາເມລິກາປິດທະເລອ້ອມໄວ້. ເປັນຫຍັງຈັ່ງເຮັດແບບນັ້ນ? ກຸລະ ເປັນຫຍັງມັນຈະເປັນຈັ່ງຊັ້ນປະເທດໄທ? ຜູ້ຮັ່ງຮັ່ງເຫຼືອລົ້ນ, ຜູ້ທຸກທຸກພໍຕາຍນັ້ນນະ. ສັງຄົມດຽວນີ້ເດືອດຮ້ອນແຮງໃນປະເທດໄທນະ. ຂ້າພະເຈົ້າມີພີ່ມີນ້ອງ, ມີລູກມີຫຼານຢູ່ເມືອງໄທນະ, ລຳບາກ. ຮຽນຈົບຈາກການາດາ, ຮຽນຈົບຈາກອາເມລິກາກັບໄປ, ຫາງານທຳຍັງບໍ່ມີ. ເງິນເດືອນກໍຕ່ຳ. ເປັນຫຍັງ? ເພາະສັງຄົມມັນແບ່ງແຍກ. ຄົນຊັ້ນສູງລວຍແລ້ວເປັນຄົນລ່ຳຄົນລວຍ, ລວຍລ້ວນລົ້ນຟ້າ, ກິນກິນລົ້ນຟ້າ, ແຕ່ຄົນທຸກທຸກເຫຼືອເກີນ. ນີ້ ມັນແຕກຕ່າງກັນໃດ໋. ໃນການາດາ ໃນອາເມລິກາ ເຂົາບໍ່ໄດ້ເປັນແນວນັ້ນໃດ໋, ເຂົາບໍ່ໄດ້ເປັນແນວນັ້ນໃດ໋. ຄົນລວຍນີ້ສ້າງຄົນຊັ້ນກາງ ຄົນທຳມະດານີ້ໄດ້ມີງານທຳ. ເຫັນບໍ່ ໃນການາດາກໍໄດ້. ແລະເຂົາແບ່ງສັນປັນສ່ວນເດ້, ເຂົາບໍ່ເອົາປຽບເອົາລັດຂະໜາດນັ້ນເດ້. ນີ້ ອັນນີ້ເວົ້າຄວາມຈິງເດີ, ຖືກໃຈຫຼືບໍ່ຖືກໃຈກໍເປັນອີກເລື່ອງໜຶ່ງ. ອັນນີ້ບໍ່ແມ່ນ ຄັນເວົ້າແບບນີ້ແລ້ວ ໂອ້ຍ ເຈົ້າທຳລາຍຊາດ, ເຈົ້າກຽດຊັງຊາດ, ຄືບາງຄົນເວົ້າ, ຄືຄົນລາວເວົ້ານະ, ມັນບໍ່ແມ່ນເດ້. ເອົາມຸມມອງຕ່າງມາໃຫ້ເຈົ້າເຫັນ, ໃຫ້ເຈົ້າເບິ່ງ, ໃຫ້ເຈົ້າເຂົ້າໃຈນະ. ການເມືອງເຈົ້າເປັນແນວໃດ? ໃນເວລານີ້ເຈົ້າຢູ່ບ່ອນໃດ? ຊາດເຈົ້າກຳລັງຢູ່ບ່ອນໃດ? ເຈົ້າຊິໄປທາງໃດ? ປະເທດມັນຮັ່ງມີຢູ່, ເງິນກໍແຮງ, ມີເງິນຫຼາຍ, ປະເທດໄທມີເງິນຫຼາຍ, ແຕ່ມັນຢູ່ໃສ? ມັນຢູ່ໃນຖົງພວກທີ່ວ່າເສດຖີ, ມັນຢູ່ໃນຖົງພວກອາແປະອາເຮຍ, ມັນຢູ່ໃນຖົງພວກມະຫາເສດຖີ. ເຫັນບໍ່ລະ? ມັນສ້າງຄົນຮັ່ງຄົນມີແຕ່ຄົນຈຳນວນໜຶ່ງຊື່ໆ, ພວກສັງຄົມຊັ້ນສູງ. ແຕ່ຕາລາບໍ່ຍອມຮັບດອກ, ແມ່ນບໍ່? ບໍ່ຍອມຮັບແນ່ນອນ. ຂ້າພະເຈົ້າວ່າຕາລາບໍ່ຍອມຮັບ. ທົນບໍ່ໄຫວ, ທົນບໍ່ໄຫວແມ່ນບໍ່ ຕາລາ? ແຕ່ຄວາມຈິງເດ້, ເຈົ້າຮັບບໍ່ຮັບກະຢ່າ, ຄວາມຈິງ. ຄົນຮັ່ງຄົນມີນີ້ຮັ່ງເຫຼືອລົ້ນ, ພາສີຈັກເສຍ, ເສຍຕາມກຳນົດຫຼືບໍ່? ຢູ່ບ້ານນີ້ເຈົ້າມີຫຼາຍ ເຈົ້າເສຍຫຼາຍເດ້, ໃນປະເທດອາເມລິກາ ການາດານະ. ເຈົ້າເບິ່ງແມ, ເຈົ້າເບິ່ງແມ ປະເທດການາດາ, ເຈົ້າມີບໍລິສັດຫຼາຍ ເຈົ້າກໍເສຍຫຼາຍ, ເຈົ້າໄດ້ຫຼາຍກໍເສຍຫຼາຍ. ຂ້າພະເຈົ້າໄປເຫັນເດ້ ລູກເຕົ້າຂ້າພະເຈົ້ານີ້ນະ, ຫາເງິນໄດ້ປີລະຫຼາຍແສນຫຼາຍລ້ານ, ຕ່ເສຍພາສີໄປມະຫາສານ ບໍ່ແມ່ນໜ້ອຍເດ້. ໄລ່ຊະເບິ່ງດູ ຄົນໄດ້ຫຼາຍເສຍພາສີຫຼາຍ ຄົນໄດ້ໜ້ອຍເສຍພາສີໜ້ອຍ ຄົນບໍ່ໄດ້ຫຼາຍ ຄືຂ້າພະເຈົ້ານີ້ບໍ່ໄດ້ຫຼາຍ ພໍກິນພໍໃຊ້ ບໍ່ໄດ້ພາສີຈັກກີບ. ທ້າຍປີມາເຮັດແອມໂປ ດຽວນີ້ເຮັດແລ້ວ ດຽວນີ້ນະ ບໍ່ໄດ້ເສຍ ຊິໄດ້ອີກຊ້ຳ. ໄດ້ຍິນວ່າຊິໄດ້ອີກ 2,000 ປາຍຕິ ພວກຜູ້ເຖົ້າຊິໄດ້ເພີ່ມອີກ 2,000 ປາຍໂດລາ. ໄດ້ຍິນຂ່າວ ຕາຖ້າຟັງລູກສາວເຮັດແລ້ວ ແອມໂປຫັ້ນນະ ອິນຄຳແທັກນະ ເຫັນບໍ່? ດັ່ງນັ້ນປະເທດທີ່ເຂົາອັນນີ້ນະ ເຂົາແບ່ງປັນໄດ໋ ລັດຖະບານໄດ້ເງິນກໍແບ່ງຄືນມາໃຫ້ປະຊາຊົນໄດ໋. ແລ້ວປະເທດໄທເຮົານີ້ມີລະບໍ່ແບບນັ້ນ? ບໍ່ມີ. ເຮັດແອມໂປມີແຕ່ເສຍ ເສຍບໍ່ໄດ້ຄືນຈັກເທື່ອແມ່ນບໍ່ລະ? ບໍ່ໄດ້ຄືນແມ່ນບໍ່ ປະເທດໄທໄດ໋? ອັນນີ້ເຂົາກຳນົດໄດ໋. ຜົວ 15,000 ເມຍ 15,000 ລາຍໄດ້ 30,000 ບໍ່ໄດ້ເສຍ. ລາຍໄດ້ກຳນົດ ເຂົາກຳນົດໃຫ້ຄອບຄົວໜຶ່ງ ສອງຜົວເມຍ 55,000 ເຂົາກຳນົດ. ເຫັນບໍ່ລະ? ຖ້າເກີນຫັ້ນເຈົ້າກໍເສຍ ຫຼຸດຈາກຫັ້ນເຈົ້າກໍບໍ່ໄດ້ເສຍຫຼາຍ ເສຍໜ້ອຍ. ແລະຍັງການປິ່ນປົວດູແລເບິ່ງຟຣີອີກ ດູແລເບິ່ງແຍງຟຣີດ້ານສຸຂະພາບ ດ້ານແຂ້ວ ດ້ານຫູ ດ້ານຕາ ດ້ານໂຮງພະຍາບານ ເຫັນບໍ່? ແຕ່ຄົນໄທບໍ່ຢາກເວົ້າແມ່ນບໍ່ຕາຕະລາ? ຄັນເວົ້າເລື່ອງນີ້ ແໝ ທຳໄມດູຖູກປະເທດໄທ ທຳໄມດູຖູກປະເທດລາວແມ່ນບໍ່? ເຂົາຊິເວົ້າແບບນີ້ແມ່ນບໍ່ລະ? ຄັນເວົ້າແບບນີ້ ເຂົາຊິເວົ້າແບບນັ້ນແມ່ນບໍ່? ຄົນໄທຊອບ ຄົນລາວຊອບພູດວ່າ ຖ້າພູດອັນໃດອັນໜຶ່ງກ່ຽວກັບມັນບ່ອນບອບບາງ ເຂົາກໍບອກວ່າ ແໝ ດູຖູກປະເທດໄທ ດູຖູກປະເທດລາວເດ້. ຄົນລາວກໍຄິດແບບນັ້ນ ຄົນໄທກໍຄິດແບບນັ້ນ ເພາະມັນການປູກຝັງມາແບບນັ້ນ. ແນ່ນອນ ເຈົ້າມີດິນຫຼາຍ ເຈົ້າຕ້ອງຈ່າຍຫຼາຍ. ແຕ່ເມືອງໄທມະຫາເສດຖີມີດິນມະຫາສານ ຝາກຊື່ໄວ້ນຳຜູ້ນັ້ນ ຝາກຊື່ໄວ້ນຳຜູ້ນີ້ ທັງໆທີ່ຮູ້ກັນຢູ່ແລ້ວວ່າເຂົາມີດິນມະຫາສານ ເອົາໄປຫຍັງ? ເຈົ້າຕາຍໄປກໍມີແຕ່ແປ້ນສີ່ແຜ່ນຊື່ໆ ເຈົ້າເອົາໄປຫຍັງຫຼາຍແທ້? ເຫັນບໍ່ລະ? ເຈົ້າຄິດເບິ່ງດູ ເຈົ້າກວາດຊື້ໄປຫຍັງຫຼາຍແທ້? ເຈົ້າກອບໂກຍໄປຫຍັງຫຼາຍແທ້? ນັ້ນແຫຼະສັງຄົມລື່ນລ້ຳຕ່ຳສູງ ພີ່ນ້ອງ. ມັນສັງຄົມລື່ນລ້ຳຕ່ຳສູງ ມັນຈຶ່ງເກີດມີແນວຄິດຄອມມິວນິດທີ່ມາຄືເຂົາເວົ້າແຫຼະ. ເພາະວ່າເຂົາວ່າຄອມມິວນິດນີ້ບໍ່ໃຫ້ໃຜມີຫຍັງເດ້. ພວກນັ້ນກໍຄຽດ ໄປເຂົ້າປ່າແລ້ວກໍໄປກຳປືນມາເດີນດຶງດອກແນງດຶງແນງ ເຮັດຄືຟ້ອນລຳວົງນີ້ ເພິ່ນເດີນສວນສະໜາມ ຂ້າພະເຈົ້າເບິ່ງແລ້ວ ຫົວໄສ້ຊິຂາດ. ໂອ້ຍ ກູເຄີຍພໍ້ເຄີຍເຫັນມາແຕ່ໃສ? ເຄີຍພໍ້ເຄີຍເຫັນຢູ່ໃນປະເທດລາວ ພີ່ນ້ອງ. ຄອມມິວນິດແບບນີ້ເຫັນຢູ່ເມືອງລາວ ພີ່ນ້ອງ ມັນມາແບບນີ້ເນາະ. ເມືອງໄທກໍຈະມາຮຽນແບບຄອມມິວນິດ ເພື່ອຊິຕໍ່ສູ້ລົ້ມອັນລະບອບການປົກຄອງ. ໂອ້ຍ ໄປເຫັນຢູ່ ພໍ້ຢູ່ລາວ ພັດມາເຈີຢູ່ໄທບາດນີ້. ຫັ້ນ ເຫັນບໍ່? ອາມິໂກະຈ່າຍໄປ 15,000 ເດ້ ແອມໂປລາວ 15,000 ເດ້ ລາວຈ່າຍປີນີ້ ຍ້ອນລາວໄດ້ຫຼາຍເດ້ ລາວໄດ້ມີລາຍໄດ້ຫຼາຍ ເປັນແສນສອງແສນ ຈະເສຍໄປ 15,000 ມັນທຳມະດາ ມັນນອກມ່ານໄດ໋ ພີ່ນ້ອງ. ເຫັນບໍ່ລະ? ແຕ່ວ່າເວົ້າແບບນີ້ ອັນ ຄົນລາວດີໃຈບໍ່? ຄົນໄທດີໃຈບໍ່? ບໍ່. ຕາຕະລານີ້ກັດແຂ້ວພວດໆໃສ່ລຸງແຫຼະ. ໂອ້ຍ ລຸງອັນນີ້ເວົ້າແຕະຕ້ອງແຕ່ປະເທດໄທໄດ໋. ຄົນເມືອງລາວກໍ ໂອ້ຍ ເຈົ້າເວົ້າແຕະຕ້ອງແຕ່ລັດຖະບານໄດ໋. ເຈົ້າທຳລາຍປະເທດໄດ໋ນີ້ໄດ໋. ຮະ ເຂົາປູກຝັງຄວາມຄິດຂອງເຈົ້າມາແບບນີ້ ໃຫ້ເຈົ້າກຽດຊັງຄົນອື່ນ ໃຫ້ເຈົ້າບໍ່ຍອມຮັບຄົນອື່ນ. ເມືອງລາວນີ້ປູກຝັງແນວຄິດການເມືອງໃສ່ເດັກນ້ອຍຕັ້ງແຕ່ອາຍຸອະນຸບານ. ຢູ່ບ້ານຂ້າພະເຈົ້າໃນເຮືອນນີ້ນະ ອັນໃດເປັນການເມືອງເດັກນ້ອຍບໍ່ໃຫ້ຮູ້ເດ້ ເຂົາບໍ່ໃຫ້ຮຽນເດ້. ຈົນ 18 ປີເຂົາຈັ່ງໃຫ້ເຈົ້າໄປເຂົ້າໃຈເລື່ອງການເມືອງ. ເຂົາໃຫ້ເຈົ້າຮຽນໜັງສື ເຂົາໃຫ້ເຈົ້າມີກິນ ເຂົາໃຫ້ເຈົ້າອົບອຸ່ນ ເຂົາບໍ່ໃຫ້ໃຊ້ຄວາມຮຸນແຮງຕໍ່ຄອບຄົວ. ເມືອງໄທມີຄວາມຮຸນແຮງໄໝ? ໃນຄອບຄົວທຸກວັນ ທຸກວັນມີຄວາມຮຸນແຮງຄັບ. ຍັງແກ້ໄຂໄມ່ຕົກ. ຢາເສບຕິດ, ຄວາມຮຸນແຮງ, ອຳນາດ. ເຫັນບໍ່? ເມືອງລາວ, ເມືອງໄທ, ຄວາມຄິດພວກອາຊຽນນີ້ຍັງຢູ່ໃນບ່ອນນີ້. ສະບາຍດີຍອດທອງ. ຍອດທອງບອກວ່າບໍ່ໄດ້ສະເຫຼີມສະຫຼອງປີໃໝ່. ດົງສະບັງດອນ ກັງແມມ ຫຼື ໂປຣແກຣມ.